ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። ሰላም ዐለይኩም ሓይሳም መተንስያትና። ዮም 4 ዲሰምበር ሰነት 2020 ጅምዐት ቱ፣ ከናይ ዮም ክርን ሰእዮብ እግል ነንበት አክባር እግል እቅራ እግልኩም። ራቢጠት አብነ ሙንከፈዳት ኤረትርያ አማነት ሹሀደ ነአተምም ወእብ ገበዮም ንሄርር እት ሐንቴ ለትብል ሸዓር እተ ሰርገለቱ ሙእተመራ ቅያደት ጀዲደት ሐሬት። እብሊ አሳስ፣ እስታዛ ሱዓድ ሳሚዲን ርኢሰት ምጅልስ ተሽሪዒ ወእስታዝ መሕሙድ መሐመድ ዑስማን ርኢስ ሀይአት ተንፊዝየት እንደ ገብአው ተሐረው። እት ሙእተመር አልአወል ራቢጠት አብነ ሙንከፈዳት ኤረትርያ እት ምስተወ ቅያደት ብዞሕ ተቅይራት ክም አርኤት፣ ኩሎም እት ተእሲስ ራቢጠት ሙንከፈዳት ለዐለው ቅያደት፣ እግል ለአዜ ሕሩያም ለህለው ቅያደት ሸባብ ክም ሰለመው፣ ወምጅተማዕ ሙንከፈዳት እብ ፈሀም ወአምር ሕቁቅ እንዴ አመረ፣ እግል ልዳፌዕ ወለጣልብ እቡ ቱ። ራቢጠት አብነ ሙንከፈዳት ኤረትርያ ሰነት 2014 ለተአሰሰት እት ገብእ፣ እት ሙእተመረ ተእሲሰ መባደረት አልዐቅድ አልእጅትማዒ ክም ነስአት፣ ወእሊ አልዐቅድ አልእጅትማዒ ለጀዲድ ሕቁቅ ኩሎም ምዋጥኒን ወከራመቶም ለልሐፍዝ ክምቱ ልትአመር። ሐሰብ መተንስየትና እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስያትና። ዮምመ እብ ሰበትላት ኢትዮጵያ ገብእ ለሀላ ሐርብ አድሕድ ለከስስ ፍንቱይ መውዱዕ ሳልሳይ ክፋል እንዴ ጸበጥነ ማጽአምኩም ህሌነ። ሰልፍ መዋጥኒን ለሀበው ረአይ እግል ንቀድም እግልኩም ቱ። ካልኣይ መውድዕነ፣ ምን አሕዳስ ኢትዮጵያ እንዴ ኢንፈግር፣ ምስል አሰይድ ዐንደብርሃን ዮሐንስ፣ ዕዱ ወመስኡል ሕዝብ ሸዐብ እት ሽማል አልማንያ ለገብአት መቃበለት ሳልሳይ ክፋል። ከዜ፣ እበ አወላይ መውዱዕነ እግል ነንብት፣ ረአይ ምዋጥኒን እት ተደክል ኤረትርያ እት ሐርብ አቶብያ። ክርን ሰእዮብ። ምስል ክርን ሰእዮብ ትልህሌኩም ሓይሳም መተንስያትና፣ ረአይ መዋጥኒን እብ ሰበትላ እት ኢትዮጵያ ገብእ ለሀላ ሐርብ አድሕድ ወተደክል ኢሰያስ አፈወርቂ እብ ኤረትርዪን እተ ኢከስሶም ሐርብ ለልብል፣ ቀደም እላ ናይ ለትፈናተው መዋጥኒን ቅዱማም እግልኩም ዐልነ። ከዮምመ አተላላይ ናዩ እግል ንቀድም እግልኩም ቱ፣ ክሰልፍ እስታዝ አሕመድ እድሪስ ምን አልቃሂረ። ጠይብ፣ አወል ሹክረን እግለ ፍርሰት እለ ለሀብከነ። ወብንስበ እግል ረድ ናይለ ሱኣል፣ ለሐርብ ዲብ ኢትዮጵያ ሓስል ሀለ ወተእሲሩ ዲብነ ከሸዐብ ኤረትርያ፣ ያኒ፣ ከሆ መስል ቱ ለሱኣል። ፈጠብዐን፣ ምን ተጃርብ አልገዲመ ወልሐዲሰ ወበርዱ፣ ያኒ፣ ለተጃርብ ዲበ መንጠቀት ተሐስል ለሀሌት በርዱ፣ ምን ሐርብ አወል ሓጀት ፋኢደት አለቡኒ፣ እብ ኩሉ መቃይስ መዕነቱ፣ ወቀይር ሰልብያት ወደማር፣ ያኒ፣ ኢጃብያት እግል ልምጸእ ምኑ ከም ኢገድር እሙር ቱ። ላኪን፣ ለንቅጠት ለአወላይት እግል እረክዝ እተ ለሐድር ሀሌኮ፣ ነታእጅ ናይ እሊ ሐርብ እሊ ወተእሲሩ ዲብነ ያዕተምድ አው ዲብ ምግል ለአተርክዝቱ ዲበ ሙሻረከት ናይለ ንዛም ዲብ አስመረ ለሀላ ወድየ ለሀላ ወተደኩላት ወመትዐዳይ ዲብ መንጠቀት ትግራይ ወድዩ ለሀላ፣ ዲብ እሊ እግል ልትበኔ ቱ ለነታይጅመ ለሐረ እግል ልምጸነ ለገድር። ጀብሀት ሸዕብየት ከተንዚም ወብዛት ያኒ ኢሰያስ ከቃኢድ ናይላ ተንዚም ዐንድሁ መሻክል ምስል ጀብሀት ተሕሪር ትግራይ አው ኩትለት ወያነ ባኮም፣ ወእለ መሻክል እሊ ዮም ይአንበታኒ፣ እብ ሰበት እሊ መሻክል ሸክስየ እግል ኒበል እንገድር፣ ሕሩብ ዐለት ዲብ ፍንገ ኤረትርያ ወኢትዮጵያ እብ ሰበብ ባድመ እንደ ቀንጸት፣ ወምኑመ 20 ሰነት ምን ደማር ዲብ ኤረትርያ ወተሽሪድ ወልጁእ ናይ ሸዐብነ ወሸባብነ ኩሉ ዲብ ሰበቡ ለይትአመረ ሐርብ ፍንገ ኤረትርያ ወኢትዮጵያ ወአው ተሕዲደን ንበል ፍንገ ኢሰያስ ወኩትለት ወያኔ፣ ነቲጀት ናዩ ቱ እሊ ኩሉ ለሐስለ ዲብነ መዕነቱ። ፈእትሊ ወክድ እሊ ሙሻረከት ናይ ኢሰያስ ረኤናሃ ምን ገብእኒት እት ሚተ ትርክዝት ህሌት ንዛም፣ ያኒ ሕነ ፈዲ አው ከማን መርባትከ አቅሰኖት፣ ያኒ ወኢሰያስ ቤለያ ዲብ ከም ሙናሰበት፣ ከመ እግልነ 20 ሰነት ምን ተጠውር ወምን ተቀዱም ለከርዐውነ ቤለ፣ ረቅሚ እነሁ ኢሰያስ ናይ ተጠውር ኢኮን ወተቀዱም ኢኮን፣ መሽሩዑ መሽሩዕ ደማር ቱ፣ ላኪን ሕነ ገጦም ሐር 200 ሰነት እግል ንብለሶም ሀለ እግልነ፣ አው ከማን ህዬነ እግል እሱብየ ከም ደውለት ቀውየት እግል ኢትግበእ ወለትከፋፈለት እሱብየ እግል ልርኤ ሕልም ናዩ ከምሰል ገብአ ብዙሕ መረት ረአዩ። ፈዐቅልየት ናይ እሊ እናስ እሊ ዐቅልየት መሪደት አው ያኒ ተፍኪር መሪድ ሰበት ቱ። ንሕነ ላኪን ከሸዐብ ለወይላት ወለመሳኢብ ዶል እግለ መጽእ ዲበ ሽዑብ ትመጽእ። ጠብዐን ሰዋእን ካን ዲብነ ልግበእ ወዲብ ሸዐብ ናይ እሱብየ። እለ ሐርብ ለሓስል ሀለ አደ ሐርብ ያኒ ዐበስየ ማ ምነ መዕነ፣ ዐንተረት ናይ አቢ አሕመድ ወበርዱ ያኒ ተሰሉጥ ናይ ኢሰያስ ለአጀጀዩ ሐርብ ቱ። ካን ፊ መሳሐ ያኒ ወእስሉብ ብዕድ ዐለ፣ እብ ተፋሁም፣ እብ እትፋቅየት ሐል እግል ልክረው እግለ አው ሐል እግል ልብጽሖ እግለ ቀድሮ ለዐለው ምሽክለት፣ እምበል እስተሼሮት ናይ አይ ነፈር፣ ወሐታመ ሄኒ ለአዳም እግል ለአትዓሬመ ለጀረበ፣ ያኒ ምን እትሓድ አልአፍሪቂ ወሐታ ከማን ሕኩመት ሱዳን አልሓልየ ሓወለው እግል ልደኸሎ እግል ለአብጡሩ እግል እለ ሐርብ እሊ፣ ላኪን ነፈስ ናይ ተፋሁም እግል ከም ይአለቦም ዕደት መራት ተሃገው ወእግል እለ ሐርብ አንበተዉ ወከለስናሁ ልብሎ ህለው፣ ረቅም እነሁ እለ ሐርብ እሊ እግል ልትከለስ ኢኮን፣ ያኒ ቤተቅዲር አሸክሲ። ፈንሕነ ላኪን ዲብ እሊ ወክድ እሊ፣ ኢሰያስ ዲበ ዲብ ሐርብ ናይ ሕዱድ ለገብአ ምን 98 እስክ ሰነት 2000 ወሐቆሁመ ለአስተሽሀደው፣ ያኒ ሸባብና ወሐውና ወሐዋትና ወአውላድ ዐድና ኩሎም፣ ያኒ ሐበት ከም ኢከስረ፣ ሐቴ ኢከሰርናኒ፣ ወእሊ ኩሉ ለአርዋሕ ለበደ፣ ያኒ ብዙሕ ከምሰል ይሀምሙ ያኒ ተሃጋ። ፈእለ ተጅሪበት እላ ለህሌት እግሉ ሸዐብ አው እለ ህግየ እለ ለሰምዐ ምን ኢሰያስ ዮም ዲብ እለ ሐርብ እሊ እግል ልሻርክ፣ ጠብዐን እብ ረዳሁ ኢኮኒ ወእንደ ጨቀጠ ለሓርብ ሀለ ሰሒሕ ወሻርክ ሀለ፣ ላኪን ኩሉ ቁድረት ወጠሪቀት ለረክበ እግል ልትሓገሉ እግል እለ ሐርብ እሊ ዋጅብ ቱ። ለአንሁ ዲብ እሊ ወክድ እሊ ሸውከት እግል ልትረገድ አለቡነ አይ ፈርድ ምን ሸዐብ ኤረትርያ ለኤ፣ ለአንሁ ለሐርብ እሊ ሐርብነ ኢኮን። ወንሕና ከኤረትርይን ከማን ህዬ ጅዙእ ምን ሐል እግል ንግባእ ወወጅበን ድኢኮኒ፣ ጅዙእ ምን ምሽክለት እግል ንግባእ አው ተዕቂድ ናይለ መሽሀድ ዲቡ እግል ንሻርክ፣ ያኒ መርፉድ ቱ ጠብዐን። بعدين في بعض المحللين منا، نقول يعني ለመዓረደት ኤረትርያ ልግባእ أو كمان الرأي العام يعني ለዎሮት ዶል ታብዕ፣ ለአዳም ዲብ ክልኤ ትከፈለ። ገሌ ምስል ትግራይ በጥረ ወገሌ ምስል ለሐምለት ናይ አቢ አሕመድ ወኢሰያስ ባከ ባጥር ሀለ። ወሰራሐተን፣ ያኒ፣ ክልኢተን፣ ያኒ፣ እለን ንቅጠቴን እለን ተፍኪር ለአትሐዴ፣ ያኒ፣ አይ ኤረትሪ ዲብ እለ ወክድ እሊ ምስል ትግራይ ከሸዐብ ዶል በጥር ማዕሌሽ፣ ላኪን ምስል ፍክር ናይ ወያነ አው ምስል ተንዚም ናይ ወያነ እንደ በጥረ፣ ከእግለ ተፍኪር ናይ ወያነ እግሉ ሸጅዕ ሀለ ምንገ፣ አው ከማን፣ ያኒ፣ ሀላክ ናይ ወያነ ህቱ እንዳ አውጀዐዩ ልትሃገ ሀለ ምንገ፣ እላ ሙራጀዐት ግድ ተአትሐዴናተ። ወለምስል ንዛም ኢሰያስ ወምስል አቢ አሕመድመ እንደ ገብአ ከሰኒ ወዱ ህለው ልብል ሀላ፣ ሰራሐተን፣ ሙሽ ምምክን፣ ያኒ፣ እንተ ሰበት ምሽክለት ብከ ምስል፣ ነጉል ወያኔ አው ምስል ሸዐብ ናይ ትግርኛ፣ ያኒ፣ ብዛት ሙጅተመዕነ ለሙስልም ዲቡ መጠነ ምንገ፣ ሙሽ ምምክን እንተ ዮም ዲብ ሰፍ ናይ 30 ሰነት ለሸረዴከ ኢሰያስ ወዐዛብ ለአርኤከ ወምን ዐድከ ለአፍገሬከ ወምን አጅሉ ናድል ለህሌከ ባኩ ግድ ትብጠር ሙሽ ምምክን፣ ያኒ። ሸይ መርፉድ ጠብዐን፣ ለአንሁ መንጥቅ አለቡኒ፣ ያኒ። እሊ ሐርብ እሊ ሐተ መንጥቅ ክም ይአለቡ፣ ሐተ ኢሰያስ አፉሁ እንደ መልአ አነ እሻርክ ህሌኮ እግል ልበል ኢገድር ዲቡኒ። ፈንሕነ ምን፣ ያኒ፣ ለአዳም ለሸዐብ ለዓዲ አው ለአዳም ለበረ ለሀላ እግልሚቱ፣ ያኒ፣ አልመሰል፣ ሸጅዕ እግለ ፍክረት አው ይሸጅዕኒ። ወፊ ነሃያ ሸዐብ ልደመር ሀላ። አርድ ልደመር ሀላ፣ ሸዐብ ልሸረድ ሀላ፣ ፎቅ 40 አልፍ ዲብ አራዲ ሱዳን አተው። ወልሐርብ ብልሙናሰበ ዮም ዲቦም ህሌት፣ ወፈጅር ሙምክን ደውር ከትመጠና፣ ሙምክን ወያኔ ወአቢ አሕመድ ዮም ምን አልአያም እሕትማል፣ ያኒ፣ ዲብ እትፋቅ በጥሖ ወየብጉ የድ ዋሕዲ፣ ወሙምክን ድድ ናይ እሊ እምበል ጠሪቀት መድሩሰት፣ አሰር ደላ ሰዓ ልስዐር ሀላ ኢሰያስ ድድ ናዩ ወድድ ሸዐብ ናይ ኤረትርያ ሙምክን አይ መዓርክ እግል ልትፈተሕ ገድር ያኒ። ፈሰራሐተን፣ እሊ መሽሀድ እሊ አዳም ያኒ አይ ሐርብ አው አይ እዕትዳእ ገብእ ዶል ትርእዩ፣ ወፊ ያኒ ዘይ መ ብጉሉ መሳሐት ናይ ተፋሁም እንደ ህሌት፣ ዲብ እሊ ሐርብ እሊ ነፈር ለእተ ርኤካሁ ምን ገብእኒት፣ የህ ግትበሉ ወድድ ናይ እሊ ሐርብ ወቅታል ምኑ፣ ድድ ናዩ በጢር፣ ያኒ ዋጅብ ናይ ኩሉ እንሳን እብ ጠሪቀት ሰሊመት ለፈክርቱ ያኒ። ለአንሁ ሐተ ያኒ አልሀደፍ ምን ወረ አልሐርብ ዳ አው እግልሚቱ ክእን ለሐስል ለሀላ፣ ንሕና ዋድሕ እግልነ ኢኮኒ ወምን እግል ንምጸናቱ። አሃ ወያነ ወድቀው አው ትግራይ ጸበጠት ንበል ያኒ። አሃ ኤሽ ህየ ነቅጠ ጃየ ያኒ። አሃ እሕትላል ናይ ኤሪትርያ ምስል ኢሰያስ እንደ ተዓወነው፣ አው ከማን ያኒ፣ ከላስ ያኒ ንበል፣ መልዐብ አው ያኒ መርተዕ ናይ ኢሱብይን ወአምሐረ ምን ጀዲድ እግል ትግበእ ኤሪትርያ ወበሐር እሊ ቱ ለሀደፍ፣ ለመብደኢ ለዋድሕ ለሀለ ያኒ። ወእግል አይ ኤሪትሪ ሸሪፍ እግል ልከበቱ ኢኮን፣ ሰዋእን ካን እግል መሽሩዕ ኢሰያስ ባኩ ባጥር ለሀላ ወሰዋእን ካን ድድ ናዩ ለበጥር ያኒ። ፈሰራሐተን ለተዕቂዳት ብዙሕ ቱ ወለበራምጅ ያኒ ዋድሕ ኢኮን፣ ላኪን ምን ሐይስ አልመብደእ ያኒ ለዎሮት እንደ ትረየሰ እግል ልፈክር ዋጅብ ቱ። ወከማን ህየኒ መስለሐትነ ንሕነ ከኤሪትርይን፣ ያኒ ኤሪትርያ ላቡደ እነሁ ንሕነ ነሕለም ወንሽገር ዲበ ለሀለ እግልነ ኤሪትርያ ሑረ ብዒደ ምን እሊ ንዛም እሊ፣ ወደውለት ያኒ ቃኑን ለብዲበ ወዕላቃተ ከማን ምስል ጅዋረ እብ ኢጣር ቃኑን ግትብነዩ ለትገድር ወሰኔት መንበሮ ግትንበር ለትቀድር ምስል ጄራነ ወእብ ሙሳዐደት ሕድ ወፍቲ ሕድ ግትንበር ለትቀድር ኤሪትርያ እግል ነአስስ ዲቡ እግል ንፈክር ሀላ እግልና ወክእነ ዓይነት ደውለት እግል ትትአሰስ እግልና ህየኒ ላዝም ቱ ጠብዐን ምን እዛለት ለንዛም ለዲብ አስመረ ሀላ ለአንሁ ህቱ እንደ ሀላ፣ ቃሊበን ያኒ እሙር እሊ እግል ትትመም ኢትቀድርኒ፣ ለአንሁ ንዛም ደ ያኒ እምበል መሻክል ወእምበል ሕሩብ እግል ለአስተምር ሰበት ኢቀድር፣ ወለ ነቅጠት እለ ሰበት ለአምር ቱ ህቱመ ያኒ ዶል ካሂም ምን ሐርብ ዲብ ሐርብ ለአትዐዳድዩ ለሀለ እግለ ሸዐብ ናይነ ማለት። ኬረን ሰእዮብ። أيها الإخوة والأخوات، إن الحرب التي تدور رحاها بين الجبهة الشعبية لتحرير تجراي والحكومة الفدرالية من ناحية، والجبهة الشعبية لتحرير إريتريا من ناحية أخرى. ومن جانب آخر، يعني، هي من أكثر الحروب فتكا بالضرع وبالزرع. وفي هذا الحرب طبعا ظاهريا حرب هي يعني تصفية حسابات سياسية، ولكن في باطنها حرب هي يعني دمار شامل، وإنها طبعا في النهاية تستخدم أو تستعمل على تغيير جيوسياسي للمنطقة، وستترك آثار اجتماعية ونفسية واقتصادية، وخاصة للشعب الإريتري الذي يخوض المعركة بالوكالة ليحقق أهداف سياسية محدودة. وإن هذه الحرب أكثر الحروب، طبعا، يعني، ظاهريا أكثر الحروب التي تمس بكيان الإنسان الإريتري. إنه الشيء الوحيد الذي سيحقق من خلال هذه الحرب، هذه سيحققه الشعب الإريتري، هذه الحرب، هو إضعاف الجبهة الشعبية لتحرير تجراي. لكن هذه إذا ما قرنت بالخسائر الكبيرة التي، يعني، ستمنى بها إريتريا، فإنه لا شيء. ولهذا نستطيع القول أن هذه الحرب هي، يعني، ستفقد الشعب الإريتري كثير من الجوانب، الشباب والعتاد والأرواح والاقتصاد، وستتحول دولة إريتريا إلى دولة حرب وسلب ونهب، وستكون في موقع ضعف اقتصادي واجتماعي وثقافي، وستفقد صفة الدولة الحديثة. وأيضا يعني الخاسر الوحيد هو الشعبين في كل من إثيوبيا وإريتريا. أما بالنسبة للمكاسب السياسية فهي فقط هي تحقق مكاسب سياسية لكل من أسياس وأبيه، إذ يحققون طبعا أحلامهم التوسعية وأحلامهم الجنونية في العظمة وفي خلق دولة، يعني لكل واحد عنده أفكاره بأنه يبني دولة مثالية كبيرة، ويعني دولة يعني تسودها يعني العظمة والقوة على حساب شعوب أخرى. وفي هذا الصدد أيضا نؤكد أن الشعب الإريتري حيتضرر في الأجل المستقبل وفي الأجل البعيد، لأنه حتأثر، تترك آثار خطيرة جدا على شعبنا، تسبب في الفقر وفي الظواهر، الحروب طبعا خطيرة ما تظهر في الوقت الحاضر، إنما هي تظهر في المستقبل البعيد. ونحن كنا دائما نتجنب هذه الحرب لأنها بتؤدي إلى خسائر كبيرة في المجال الاقتصادي والثقافي والسياسي، ولكن فرضت عليهم. بالنسبة لإريتريا، يعني، إحنا ما كنا نحبذ أن تكون مشاركة في هذا الحرب، لأنه كان بالإمكان أن نتجنبها، لأنه ما بتحقق كثير من المكاسب السياسية لدى شعبنا الإريتري، ولكن ما دام هي به، فهي في النهاية خسارة بالنسبة للشعوب المنطقة ككل، وحتؤثر على دول الجوار كثيرا جدا، على بالذات السودان والصومال وجيبوتي، لأن دول يعني محتك أو دول لصيقة بكل معاناة الشعوب، شعب إريتريا وشعب إثيوبي وكل هذه المسألة حتكون يعني أبعادها خطيرة جدا في المستقبل البعيد، حتترك آثار سلبية في كافة المجالات. ولهذا يا ريت نحن كنا، يعني، الحرب دي ما كانت، يعني، تكون في الوقت الحالي، أنها بتسبب قاعدة في خسارات. ኬረን ሰእዮብ። ሰላም ሰላም። አቀዲመ ንአዳለውትን አካየድትን መደብ ራድዮ ሳዮብ ዝኾንኩም ናይ ቃልሲ ሰላምታይ ይብጻሕኩም ይብል። ብምቕጻል ነቲ ኣገዳሲ መልእኽቲ ንመላእ ህዝቢ ኤርትራን ሓይልታት ምክልኻልን ንኹሎም ሃገራዊ ድሕነትን ፖሊስን መንእሰያትን ኤርትራውያን ኣብ ውሽጥን ዲያስፖራን እትርከቡ ብሓፈሻ፣ ቀንዲ መልእኽተይ ብዛዕባ እዚ ኣባና ወሪዱ ዘሎ ሓድሽ ኩነታት፣ ዋላ እኳ ኣብ ህዝብን ሃገርን ንዘንጸላለወ ሓደጋ ካብ ነዊሕ እዋን ከነስተባህለሉ እንተጸናሕና፣ ከምኡውን ንልዕሊ 20 ዓመት ዝወሰደ ገምጋማት እንተነበረና፣ ሕጂ ግን ንሓደገኛ ናብ ዝገደደ ሓደጋ ወሪድና ምህላውና ብሩህ ዝኾነ ህልቂትን ብርሰትን ፈጺሙ ንሃገርና ናብቶም ሓግሒግና ዘውጻእናዮም ባዕዳውያን ገዛእቲ ናብ ምርካብ ኣብ ዝኸደሉ ዘሎ ህሞት እዩ። እቲ ካልኣይ ነጥቢ፣ ኣብ ልዕሊ ጎረቤትና ዝያዳ መቓርብትናን ዝኾኑ ህዝቢ ትግራይን መሪሕነቶምን ወሪዱ ዘሎ ንዓና ንኤርትራውያን ዓቢ ሓዘን ስለ ዝኾነ፣ ነቲ ወሪድዎም ዘሎ ከቢድ ጸገም መዋጽእቲ ይሃብኩም ይብል። እዚ ናብኦም ወሪዱ ዘሎ ጸገም ናባናውን ዘንጸላለወ ምዃኑ ትዝንግዕዎ ኣይብልን። መሰረት ናይዚ ድማ ኢሳያስ ከም ሰብ ነቲ ብቐዳምነት ክጻብእዎ ዝኽእሉ ንሃገርና ንምርካብ ንዓኣቶም ስለ ዘቐደመ፣ ንዓኣቶም ኣጥፊኡ ናባና እዩ ጉዕዝኡ፣ ካልኣይ ጉዕዞ። ኣብዚ ጉዕዞ እዚ ግን ካብቲ ዘሕዝን ናብ ንዕኦም ንምጥፋእ እውን እንተኾነ፣ ሓይልታት ምክልኻል፣ መንእሰያት ኣብዚ ረመጽ እዚ ኣእትዩ የጥፍኦም ምህላዉ እዩ። እዚ ድማ ድሕሪ ህዝቢ ትግራይን መሪሕነቶምን ኣጥፊእኻ ናባና ክወስዶ ሓሲብዎ ዝነበረ፣ በዚ ኣጋጣሚ እዚ ኣብዚ ዝያዳ ሓይልና ከዳኽም ከም ዝወሰዶ ክትዝንግዕዎ ኢኹም ኣይብልን። ሕጂ ምሉእ ብምሉእ እቲ ቀንዲ ሓይልን መንእሰይን ኣህሊቑ ካብ ንሜዳ ኤርትራ ዝወጸሉ ኣትሒዙ ባህጉን ድልየቱን ሓንቲ ኢትዮጵያ ንሱ ዝመርሓ ንምምስራት ይኸይድ ምህላዉ ትዝንግዕዎ ኣይብልን። እዚ ንልዕሊ 30 ዓመት ተቓሊስና ዘምጻእናዮ ናጽነት፣ ብሉጻት ደቂ ህዝቢ ዝተሰውእሉ፣ ሎሚ ኢሳያስ ኣፈወርቂ ብጭውያ ናብቶም ገዛእትና ን30 ዓመት ዝተቓለስናዮም ከረክባ ሃገር ላዕልን ታሕትን ይብል ኣሎ። እሞ እምበኣር መላእ ህዝቢ ኤርትራ፣ ብፍላይ ድማ ሓይልታት ምክልኻል መንእሰያት ኤርትራውያን፣ ኣብዚ ሽግር እዚ ኣቲኹም እትዋስኡ ዘለኹም ኩኑ፣ ጌና እውን ዘይተዋሳእኩም፣ ሎሚ ነዚ ሽግር እዚ ክንብድህ እንተ ደኣ ዘይንኽእል ኮይንና፣ እታ ሃገር ጥራይ ዘይኮነት ትጠፍእ፣ ህዝቢ ብምሉኡ ጠፊኡ፣ ኤርትራ ትበሃል ኣይክትህሉን እያ፣ ኤርትራዊ ዝበሃል እውን ኣይክህሉን እዩ። እዚ እኳ ትዝንግዕዎ ኢኹም ኢለ ኣይግምትን። የግዳ ኣገባብ ኣቀላልሳናን ነዚ ጉዳይ እዚ ናይ ምብዳህን ጠፊእና ዘሎ መስርሕ እንተ ደኣ ኩልና እሂን ምሂን ተባሂልናሉ ኣብ ሓደ ክንብድሃሉ ንኽእል ከብጽሓና ይኽእል ኢለ ይግምት። ዋላ እኳ ኣብቲ ዝሓለፈ ብመስርሕ ናይቲ ንኸይንዕወት ዓንቂፎምና እዮም እንብሎም መሪሕነት ወያነ እንተኾነ፣ ብዓቢኡ ግን ነዚ ዕንቅፋት እዚ እቲ ናህና ዘይሓድነትን እቲ ገበነኛ ኢሳያስ ዝወስዶ መስርሕ እዩ። በዚ መሰረት ድማ ኢና ከኣኒ ፋሕፋሕ ኢልና ክንጸንሕ እሞ፣ ኣብ ፋሕፋሕ ዝበልናሉ እዋን ከኣኒ ኢሳያስ እቲ ቅድሚ ናብ ሜዳ ምውጽኡ ወጢንዎ ዝወጸን ኣብ ሜዳ ዝሰርሓሉን ህዝብን ጀጋኑ ብሉጻት ደቂ ህዝብን ዘጽነተሉ፣ ነዚ ዕላማ እዚ ንምትግባር ድማ ክንደይ ጻዕሪ ኣካይዱ፣ ከይደቀሰ ዝሓድር ተንኮለኛ መስርሕ ዝዕላምኡ፣ ሎሚ ኤርትራ ከም ኤርትራ ሃገር ክትህሉ ዘይኮነትሲ፣ ዓባይ ኢትዮጵያ ንምህናጽ እዩ ዝኸይድ ዘሎ። እሞ እምበኣር ኣንቱም ነዚ ጉዳይ እዚ ዘገድሰኩም፣ ብፍላይ ኣብ ውሽጢ ሃገር ዘለኹም ሓይልታት ምክልኻል፣ መንእሰያት፣ ፖሊስ፣ ሃገራዊ ድሕነት፣ እንተ ደኣ ነዚ መስርሕ እዚ ተዛዚሙ፣ ንስኻትኩም እውን ምንባርኩም ኣድላይነት ከም ዘይብሉ፣ ከምዛ ሎሚ ናብ ወያነ ወሪዳ ኣላ ዝብላ ዘሎ፣ ገና ነቲ ቃልሲ እኳ ክቕጽልዎ ምዃኖም ኣይንጠራጠርን፣ ከምኣ እያ ክትወርደኩም። እዞም መሬታን ባሕራን ዝደልዩ ዘለዉ ሃርጋፋት ኣምሓሩ በብሓደ እናኣረዩ ቀለብ ዓሳ ክገብሩኹም ምዃኖም ድማ ኣይትጠራጠሩ። ነዚ ካብ ጽባሕ ቀለብ ዓሳ ትኾኑ፣ ካብ ጽባሕ ሃገር ትጠፍእ፣ ሎሚ መስዋእቲ ከፊልኩም ታሪኽ ሐድሱ። ታሪኽ ደጊምካ ይስራሕ እሞ ዳግም ክትሰርሑ ከኣ ጻዋዒተይ የቕርበልኩም። ካብ ብዙሓት ተጸዊዑ እዩ። ካባይ ንላዕሊ ዓበይቲ መራሕትን ዓበይቲ ፖለቲሻንን ዓቕሚ ዘለዎምን እኳ መልእኽቶም ኣመሓላሊፎም እዮም። ግን እዚ መልእኽቲ እዚ ክመሓላልፈልኩም ስለ ዝደለኹ እየ። ካብዚ ሓሊፈ ቃልስና ቀጻሊ ምዃኑ ኣሚንና፣ ኣብ ውሽጥን ኣብ ደገን ዘለና ከም ኢድን ጓንትን ተኣሳሲርና እንድሕር ክንሰርሕ ኮይንና፣ ሕጂ እውን ዳግማይ ታሪኽ ክንሰርሕ ንኽእል ኢና እሞ፣ እዚ ወደሓንኩም፣ ቃልስና ክቕጽል እዩ። ኣብ ዓወት ከኣ የራኽበና። ናይ ሎሚ ክሳራ ናይ ጽባሕ ዓወት ክኸውን ከም ዝኽእል ከኣኒ ብቓልስና ንምስክሮ። ካብ ሓውኹም ፍሻለ ገብረኢየሱስ፣ ሃገረ ጀርመን። ኬረን ሰእዮብ። አዜመ ሓይሳም መተንስየትና ምን መተንስየት ክርን ሰእዮብ አሕመድ ዑስማን ለሀቦይ ረአይ ዲብ ውግነት ዐዴቱ መታብዐትኩም እንስኤ። አሰላሙ ዐለይኩም ወረሕመቱላህ። መተንስየት ራድዮ ሰእዮብ ወእዳረት ከህሌኩም ወሐውና ሙዚዒን ሰእዮብ ሰላመትዬ ትብጽሐኩም ወሐምዴዬ። ወከማን አሰናይኩም እብለኩም፣ እንቱም አደ ክልኤ ሰነት ማሻአላህ አትማም ህሌኩም ምን አንበትኩም። ወከምሰልኩም እዕላም ሑር ሙስተቅል እብ ኩለ ሉቃት ናይ ቀውምያት ዐድና፣ ወእሊ ረከብነ ምን ገብእ በርዶ ለእግሉ ነሐዴ ቱ ወልንተምኔ። ለአኑ ከም እግለ ቀዌኩም እሊ ንዛም እበ ሐቴ እዛዐቱ ወኦሮ ትልፍዝዮኑ ኤሪ ቲቪ ወሐቴ ሰሒፈቱ እምበል ተድሊል ወክድብ ወእሊ ሐበት መሸገ ይህላኒ፣ ከእንሻአላህ እዕላም ተረት ቡ ዳይመን እግል ለሀሌ እግልና ወተማም እግል ልሽጌ፣ ያኒ እለ ሰእየትና ተ ወሰእዮብና ቱ፣ እንቱም ሰእዮብነ እንቱም ዳይመን። ወምነ እንዴ አትሌኮ፣ እለ ሐርብ ለህሌት ፍንጌ አው ለሐኩመት ትብል ህሌት፣ ሐኩመት አትዮብየ ለፈደራልየት፣ እኑ አንተሄት፣ ላኪን ሕነ ተዳዕያተ እግል ንትሃጌቱ። አወል፣ ሸዐብና እለ አዳም ኩሉ አነ ርእዮም ለህሌኮ እተ ፌስቡክ ለሙዓርዲን እንቱም አባይኩም ኦሮቱ እሊ እስያስ አፈወርቂ፣ ህቱቱ አባይኩም፣ ህቱቱ ምን ዐድኩም ለአፍገሬኩም፣ ህቱቱ ለኬን ለአዳም ለሳጀና ወለቃተላ ወለ፣ ያኒ ለአኬት ከለወዳ። ከለአዳም ብዶሕ ኢትረክዝኒ እት ቲቢኤልኤፍ ወእት አምሐራ ወእት ያኒ እለ እሙር እለ ያኒ መፍሩድ ብዞሕ ኢንረክዝ እታነ ተርኪዝና፣ ለአኑ ህየ ዐዋምል ያኒ ይምክን ሳነውየት ገብእ፣ እንተ መፍሩድ ተርኪዝከ እተ አሳስ ገብእ ያኒ። ከአድህቱ መን ጋመ ዮም እለ ሐርብ እተ እግል ልሻርክ ለዐድ በርለማን አለቡ ዲቡ ወላ ያኒ ሰሓፈ ሑር አለቡ ዲቡ። ያኒ እሊ እናስ በስ ከም ፈተ እሊ ሸዐብና ወጄሽና ወስያደት ዐድና ወለ ገብአትከ። ያኒ ከመ ህቱ ለፈተየ በስ ያኒ ስዋገ ብልከለ በስ ያኒ ወደ ዲብነ ህለ። ከአደ ለአዳም ኩለ ይምክን ትብለከ እለ ትግራይ ክእን ወደው ወክእን ወደው ወማ ዓሪፍ ወትግራይ ትግርንያ ወአጋዝያን ወያ እኽዋነ እሊ ኩሉ ሕነ ይምክን ሒለት እንደ ሰአልና ወደሊል እንደ ቀዌነ በስ ንብሉ ህሌና ወእሊ ወእላ ሕና ያኒ መፍሩድ ሀምና ወተርኪዝነ ኩሉ ያ ጀማዐት ሒለትነ ልግበእ፣ ሸዐብ ልትወሐድ፣ ሸዐብ አሕድ ልጥበጥ፣ ሸዐብ ምስል ልፈክር፣ ወሸዐብ እሊ ሕኩመት ከም አስያስ ከም ኮ ልትደርገግ ወከም ከፎ ወድቅ ወከም ከፎ ገይስ፣ ያኒ መፍሩድ ሕሳብና ኩሉ ዲብ ያኒ ዲብ እለ እግል ልግበእ መስለና አና ያኒ ለሐይስ። ወዕሙመን ለሕሩብ ያኒ ኸሳይረ ያ ጀማዐት እንሰምዕ እቡ ህሌና፣ ወለሐኩመት ለፈደራልየት ናይ አትዮብየ ምን ገብእ ወለትግራይ ኩለሁም ያኒ ለመሳድር ዮም ናየ መዕሉማት ኖሶም ጋብአም ህለው። ያኒ ከለ አዲስ አበባ ለሐኩመት ለፈደራልየት ናይ አትዮብየ ከም እግለ ርኤኩም፣ ለሰሐፊይን ናይ ሮይተር ለተሳዲጎም ያኒ ዐለገወ ወበርዱ ቢቢሲ ተሕዚር ወደው እግላ ወኖሶም በስ ያኒ ለአክባር ህቶም ለሀይቡካ ተተዐወትነ ወማ ዓርፍ ዮም ለመዕረከት አንተሄት ወመቀለ አቴና ወእሊ ልብሉከ ወብለ በርዱ ትግራይ ያኒ እሊ እንስሓባትና ኩለ ሕነ ብስላሕና ወከምም ወዴ ህሌና ነአምር ህሌና ወህሌና ወእግል ንቃውም ቱ እሎም ጉዛት ቶም ወአደ ዮም አክሱም በልሰው ልብሉከ ወላ ያኒ ለመዕሉማት ወላ ኖሱ ለመጥእ ወላሂ ረቢ ልስተር በስ ከም ከፎ ቱ እሊ ያኒ ድሉይ ይህላኒ ወረቢ ለአቅልል ንብል ሕና እት ሸዐብና ወእት ሸዐብ እትዮብያ ወአባይና አስያስ ቱ ወአክጣእ ኩሉ ለአርተከበ ዲብ ሐቅ ኤሪትርየ ወሸዐበ ወአርደ ወስያደተ አስያስ አፈወርቂ ቱ። ወላ ዲቡ ንረክዝ፣ በደል አዳም ዮም ትትፈናቴ ወተአክተልፍ ወገሌሆም ማ ዓርፍ ባክ ትግራይ ገብእ ወገሌሆም ድድ ትግራይ ያኒ ገብእ እግልካ ወእሊ፣ ፈእንሻአላህ፣ እንሻአላህ ያኒ አወል ሰላም ወላ እስትቅራር ወላ ሰውት አልዐቅል ወልሕዋር ወእሊ በርዶ ዳይመን እግል ሀሌ ንተምኔ። والسلام عليكم ورحمة الله وبركاته. أخوكم أحمد عثمان. ርኤካ፣ ትም ረቢ ሰምዐካ፣ ትም ምን ርኤካ፣ ትም ረቢ ሰምዐካ፣ ትም ምን ትትሃገ አቡካ እግለክም። ትም፣ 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 ትም። ዘመን እኩይ ዐሌነ ወፍትሕ አለቡ ሕክም። ወዐባይ ተለ የሀው ኢተትአዝም፣ ወዐባይ ተለ የሀው ኢተትአዝም። አና ላቱ ይአዝም ወአቡየ ይለግም፣ አና ላቱ ይአዝም ወአቡየ ይለግም። እባስር ወእትጻገም ንየት ሸዐብ ክትትመም፣ እባስር ወእትጻገም ንየት ሸዐብ ክትትመም። ቅዩር ገብእ ወሐዋን ለልአዝም። ገቢል ዲብ ሐምም፣ ቅዩር ገብእ ወሐዋን ለልአዝም። ገቢል ዲብ ሐምም። ምን ሐርብ ዲብ ሐርብ ከፌነ ከፌና ይእንገብእ ተጃርብ። ምን ሐርብ ዲብ ሐርብ ከፌነ ከፌና ይእንገብእ ተጃርብ። ምን ዝልም ዲብ ዝልም ከፌነ ከፌና ይእንነብር ዲብ ሕልም። ሱቡር ልቅበል ከራሲ ወዘላግል ኩርሲ ሐልም። ሱቡር ልቅበል ከራሲ ወዘላግል ኩርሲ ሐልም። ስሜቱ እንከሬ ገቢልነ ለዘልም ኤሪትርያ ለጸልም። ስሜቱ እንከሬ ገቢልነ ለዘልም ኤሪትርያ ለጸልም። ሸዐብና ትበገሰ ትበገሰ ሐቆይ ላየት። ሐቁ ባዕድ እግል ልብለስ ወዴነ ንትላገም። ፍትሕ ኒደው ዐዳለት ምነ ሐልፈት ንትዐለም። ኤሪትርየ ትከፌና ትከፌና ረቢ አትሕዲርና። ኤሪትርየ ትከፌና ትከፌና ረቢ አትሕዲርና። ንርኤካ ትም ወንሰምዐካ ትም፣ ንርኤካ ትም ወንሰምዐካ ትም፣ ምን ትትሃገ አቡካ እለክም። ትም፣ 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 ትም። ዘመን እኩይ ዐሌነ ወፍትሕ አለቡ ሕክም። ወዐባይ ተለ የሀው ኢተትአዝም፣ ወዐባይ ተለ የሀው ኢተትአዝም። እንደ ተርፈ መትካራም ወእንደ ተርፈ አትፋራ፣ እንደ ተርፈ መትካራም ወእንደ ተርፈ አትፋራ፣ ሸዐብ ሊዴ ንየቱ ፍትሑ ሊዴ ወለምራ፣ ወሕደት ኖሱ ለዐቀባ ወሸዐቡ ለትፈቃረ፣ እግል ሰኔት ትትዐንደቅ ንትዐንደቅ፣ የሀው አባይ ነፍረሕ። እግል ሰኔት ትትዐንደቅ ንትዐንደቅ፣ የሀው አባይ ነፍረሕ። እግል ሰኔት ትትዐንደቅ ንትዐንደቅ፣ የሀው አባይ ነፍረሕ። አሰላሙ ዐለይኩም ወረሕመቱላሂ ወበረካቱ። መርሐበ ብኩም ሓይሳም መተንሴትና። አዜመ ቅቡላምኩም ህሌና ምስል ጋሻይና ሰይድ ዐንደብርሃን ዮሐንስ፣ ናሽጥ ወዕዱ ሕዝብ ሸዐብ ወመስኡል ዲብ ሕዝብ ሸዐብ ዲብ ውላየት ኮለን፣ ፈረዕ ውላየት ኮለን ቱ። ጠይብ፣ መርሐበ ብከ ሰይድ ዐንደብርሃን። ሀላ ቢክ ዓድል፣ ከፎ ዐልከ? አላህ ይባርክ ፊክ፣ መርሐባ አስናይ። ሰይድ ዐንደብርሃን፣ ጠብዓን፣ አዜ ሕነ ዲብ ሳልሳይ ክፋል ለእግሉ ዲቡ እግል ንትሃጌ፣ ክመ አዩድነ ለቀደም፣ ሰልፍ አወለን ሙስተጀዳት መ ክም ህለ ሐዲስ ነገር፣ ሐዲስ ሓጃት፣ አክባር ጀዲደት ሚ ክምሰል ህሌት እንዴ ወሀደግከ እግልነ ሰኒ ወዐለ። ወላሂ ለመስተጅዳት ክም ኩሉ አዳም ልታብዑ ለሀላ፣ ጠብዓን፣ ዴሽ አልፌደራል መቀለ ሰይጠርነ ዲበ ቤለው። ወአስክ አዜ ዐደድ ስጁናም ወምን መስኡሊን ልግበእ ወለ ምን ጅኑድ ስጁናም ያኒ ለዲብ ሐርብ ለተአሰረው አው ከማን አይ ተዕጢም ሀለ። ጠብዓን ለአክባር ምን አዲስ አበባ ምን ኢገብእ ምን ብዕድ ለፈግረ ለኢሀላኒ። ላኪን ተሕኪም አኪድ ቱ፣ ለአኑ እዛዐት ተለቪዝዮን ትግራይመ ኢሸቀ ኢሀላኒ። ዲብ ከፎ ክም ለሀለ ለሸዐብ ሀል እትሳላት እስክ አዜ ፍቱሕ ይሀላ። ሰይጠረው ምን ገብእ እግልሚ ከለእትሳላት ኢፈትሐው እግል ቲበል ቀድር። ከማን ማሌ ዲብ አልዐረብየ ፋግር ለዐለ ለትጃር ዲብ መስተስምሪን ምን አጃንብ፣ ያኒ ምን ድምኖም ምስሪን ወውላድ ትግራይ ዲብ ምስር ለዐለው ከማን ዲብ አልዐረብየ ለእስክ 10 ሚልዮን እስትስማር ዋድያም ለህለው ትጃር ምስር ከማን ብዙሕ ለትማርሮ ዐለው። ሰሮም ልብሎ ምስል ሕኩመት እግል ንትበአስ ኢነሐዘ ልብሎ፣ ሰሮም ሄኒ እግልሚ እሊ ዲብነ ገብእ ለሀላ ሐርመ ዲብ ደወል ብዕድ ዲብ ብዕዳም ትጃር እግል ልግበእ ቱ። ሰበት እሊ እሶብየ መስኡልየት ተ ለማልነ እግል ኢልትዘመት እግል ትዕቀብ እግልነ ለልብል ሀላ። ጠብዓን እተ ናይ ዲብ አንባእ ዲብ አክባር ናይ መስተቅል ለዲቡ ለፈግረ እስክ አዜ ኢሀላን እምበል ተለቪዝዮን ኢትዮጵያ። ላኪን ዲብ አርድ አልዋቅዕ ምን ንርኤ አኪድ ዲብ ለመስኡሊን ልግበኦ ወለ ዴሽ ናይ አቅሊም ትግራይ መስለኒ ዲብ አድብሩ ፋግር ሀላ። አው ከማን ያኒ ዲበ ምዱን ለህቶም ልሰዕ ለኢበጽሐው ሀለ እግል ልግበእ ቀድር። ለአኑ ሚ እግል ኢበል እንዴ ሐዜኮቱ ለሐርብ ዘይ ሐርብ መካን ሐርብ ጣሕን አው ከማን ሐርብ ያኒ መጃብሀት ለዐለ ኢመስለኒ ጥያራት ወክሊ እሊ መስል ቱ ወትሰበቴ ያኒ ብዙሕ ዲባ ቅዋት ናይ ትግራይ ብዙሕ ክሳረት ለበጽሐ ኢመስለኒ እግልዬ። እሊ ወደሐንከ። ተማም። እስኪ ዲበ መዋዲዕ ለሐርብ እንዴ ነአቴ አው ከማን ሱኣል ክዳ ዲበ ለሐልፈ ክፋል ሀድጉ እግልዬ ዐልከ፣ መውቅፍ ናይ ሕዝብ ሸዐብ በያን አፍገርነ ቤልከኒ ከዐልከ፣ ያሬት ከደ ጥበጥ ናይለ በያን ክዳ እምክን እክትስር እንዴ አበልከ ወሸረሕከ እግልነ። لا، لا، بيان عادي، يعني، المجلس هو، بيان المجلس هو، ወቱ ለመጅልስ ያኒ ጠብዓን እሊ ለአወል እግል ክልኢቶም ምን ሐርብ እግል አብጥሮ ልትፋኔ ወሐቆ ምኑ ለዐል ያኒ እሊ ዲብ ሸዐብ አብደዮት ለገብእ ለሀለ ምን ጠየራን ወመዕዳት ተቂለት ያኒ ዲብ ሸዐብ ትግራይ ለገብእ ለሀለ ጀሪመት ቱ ልብል አው እግል ልብጠር ልትሐሰበ በህለት ቱ። ወሐር ከማን ዲብ ለክልኢቱ ልትጃህ ከማን ዲብ ጣውለት ደገሰ ምሻክሉ እግል ሕለል በደል ማስ ክሳረት ዲብ አዳም ወማል ለበጽሖ ለልብል ቱ። እግል ክምሰሉ እንደ ወደሄነ እግል መድሙኑ እሊ ቱ፣ ወክምሰሉ እንደ ወደሄነ ለዓለም ዶሩ እግል ልተልሄ፣ ወእሊ ሐርብ ያኒ ዲብ ምነ አካን ለሀለ ዲቡ ምኑ እግል ኢለስተምድ፣ ወለመንጠቀት ምሽክለት እግል ልግበእመ ለፈርህ ለልብል ቱ ያኒ። ጀሚል። ኦኬ፣ ግሩም። እስኪ አዜ ዲበ ተሕሊላት ዲበ ናይለ መዓርክ ዐለ አርድ አልዋቅዕ እንዴ ገብእ፣ ምስለ መዓርክ ለልትበህል ለዐለ ተጠውራት አው ከማን አክባር መጽአነ ለዐለ፣ አው ከማን ሕኩመት ኤሪትርያ ተትናፈሱ ለዐለት ዲብ ወሳይል ተዋሱል እጅትማዒ ባድመ አቅበለት ዲብ ሰብአ፣ ባድመ በለስነ ወሐላልነ በለስነ ወእሊ ለልብል ለዐለ ህግያ ቱ። ወጠብዓን እሊ ህዬ መጽእ እንዴ ህለ፣ እምርት ሕግግት ለዐለት እስያስ ጄሽ ናይ ኤሪትርያ ክምሰል ወረጠ ዲብለ ሐርብ እለ እብ አዋምር ዐለ ጡል ዲበ መዓርክ አተዮም ወዲበ ቪድዮ ንርእዩ ለዐልነ አስረ ናይ ጄሽ ናይ ኤሪትርያ ንርኢ ዐልነ። ጠይብ፣ ባድመ እንዴ ተአቀብል፣ ያኒ፣ መ ርሽወት ተመስለከ? ያኒ፣ ብለ ሰደውና ወባድመ ሀብና፣ ወለ እትፋቅያት አምንያ ቱ፣ ዲበ እትፋቅያት አምንያ ከማን እግል ንምጽአ ቱ፣ እስኪ ባድመ። ወላ፣ ጠብዓን፣ አዜ ዲብ ዐስከርየት እቡ ተሃጌነ ምን ገብእ፣ ዴሽ ናይ፣ አወል ለዴሽ ናይ ዴሽ አልመርከዚ፣ ዴሽ አልፌደራል ጠብዓን ምን በዲሩ መስለኒ፣ ጠብዓን ትግራይ ሰብረው ያኒ። ፈዲብ እሊ ሓለት እሊ፣ ዴሽ ኤሪትራ ሐታመ ዲብ ትግራይ እንዴ ኢለአተ ለአካን ለብራቁቅ ተርፈ ምን ገብእ እግል ልጽበጡ ቀድር። ወሐር ከማን ህቶም ሀበውነ እንዴ ገብእ ከማን እግልሚ ነሰአናሁ ኢቤለው ከማን። ሀተ ከማን ሱኣል እሊ ሽውየ ዐላመት እስትፍሃም ሀለ ዲቡ። እግልሚ እብለ ህሌኮ አነ አዜ፣ መሰለን አዜ፣ ለዴሽ ናይ ፌደራል ወዴሽ ናይ አቅሊም ትግራይ ዲብ ለአካናት ምህም ዲብ እግል ኒጊስ እንዴ ቤለ ምን ሐድጉ ወምን ሐድገወ ምን ገብእ ወጸብጠወ ምን ገብእ፣ ሕነ ለፈራቅ መለአነ እግል ኢበለ ቀድሮ። እትሊ ሀድየት ለልትበህል ላኪን አነ ረአይ ብዬ ህቱ፣ ባድመ ዳይመን እብ ታሪከ አቅበልነ ምን ገብእ፣ እብ ሀዳያ እንዴ ኢሰያስ ዲብ መሽሩዑ ለዐቢ አዜ ለባጽሑ ለሀለ ዲብ ሀዳያ እንዴ ትትሓለፍ ለዐለት ተ፣ ያኒ። ሰነት 80 ከም 81 ከማን እግል ናይ ትግራይ ተ ለቤለ ኖሱ ቱ፣ ያኒ፣ ወከማን ከዋድሩ ቶም፣ ያኒ። ወሐር እንዴ አቅበለ ናይነ ለቤለ ከማን ህቱ ቱ። ዲብ ባድመ ዶል ነቀብል ወረቀት ጆከር እበ ልተርሀበ ኢሰያስ እንዴ ቤልኮ ወረኤክዎ አነ። አይወ፣ ተማም። ያኒ፣ ረኤከ ምን ገብእ ባድመ ኢሰያስ ብዲል፣ ያኒ፣ ዲብ እዴሁ ተ ለዐለት ፈትረት ናይ ሐርብ 98፣ ምን እዴሁ ኖሱ ተ ለአፍገረየ፣ ለአነ ለቅዋት ናይ ኤርትርያ ጅወ ባድመ ሐቆ አቴት፣ ኸላስ ዲብ እዴሁ ተ ለዐለት ወረቀት ለሀ ከማን እቅትራሕ መጽአ ምነ። ቢል ክሊንቶን ረኢስ ናይ አሜሪከ ለዐለ 150 ዐስከሪ እግል ንክሬ ዲበ፣ ወእንቱም ኩለኩም አንሰሕቦ ቤለ። ወምኑ ህዬ፣ ህቱ ቱ ለአበ እንዲኮን፣ ኢትዮጵያ ለወቅት ለሀ ሰኒ ብህላም ዐለው። ወምኑ ለሐርብ እንዴ ትደቀብ ትረጌሰት። እዘን ባድመ ለወቅት ለሀ ምን እዴሁ ፈልተት ወሰበተ ምነ አምዕል ለሀ አስክ እለ ዮም እለ እግል ልብለሰ ኢቀድራኒ። አይወ። እዘን ጠዋል ሙባሸረተን አሳቀሮቱ ወአሳቀሮት ናይለ ታብዒን ናይ እስያስ ባድመ በለስናሃ ወዐድነ በለስናሃ ወሌታት ለልብል። ፈህተ እስክ አዜ እት እምርት የሌትኒ። ጄሽ ናይ ትግራይ ዲበ ከደን ቱ ለለ። አይ ወቅት እግል ልጽበጠ ቀድር መስለከ ወጸብጣየ ምን ገብእ ምን ጀዲድ ያኒ ለኩረት ኢለሕዘት ስፍር አው ከማን አለኖ ዲበ ሳዐት ስፍር ምን ጀዲድ እግል ተአቅብል ቀድር። ወላ እተ አስለን እበ ናይ ረስም ደውሊ፣ ባድመ ዲብ ኤርትራ አትየት ሰበት ህሌት፣ ዴዜም ልቅረብ ዲብ ኤርትራ እግል ተአቅብል ቱ። ላኪን አዜ ለሰኣልከ ክምሰል ለፈሀምኮ አዜ፣ ምን ታሪክመ እብ አቅቦላም ዐልነ መስለኒ። ባድመ ህየ ሸራረት አልሐርብ ህየ ዲኮን፣ ባድመ ያኒ መንጠቀት ምህመት፣ ክምሰል ከረቢሸ ደሀብ ለበ ወብትሮል ለበ መንጠቀት ኢኮን፣ ያኒ ብስፈ ዓመ እግል ንትሃገ። ላኪን ኤረትካ፣ ሐተ ብራቁመ ምን ገብእ፣ ሐቲመ ምን የለቡ ኤረትካ፣ ምን ስያደት ደውለትከ ሰበት ገብአ እግል ትብለሱ ብከ። እለ ሐቴተ። ካልኣይት፣ ሕነ ምነ ንዛም ረስሚ ባድመ በለስና ወሕዱድነ ረሰምነ ለተርፈ እግልነ አለቡ ለልብል ኢሰመዕናኒ። ለታብዒን ናይ ኢሰያስ ምን ገብእ ላኪን፣ ተቅሪበን እብ ሐንገሎም ለገይሶ እንዴ ገብኦ፣ ያኒ ታብዒን ለኢሰያስ አው ከማን መሰፍጊን ለኢሰያስ ቶም። እሎም ሐተ ዳርሳም ምኖም ዐቅሎም ዲብ ከደን እንዴ ከረዉ እብ ዐቅል ኢሰያስ ለልትሃገው ቶም ለንርእዮም ለህሌነ በህለት ቱ። አዜ ከማን በዲር እንዴ ኢነሀድግ ለሐለፍነ ሰኣል ለዐልከ ለዴሽ ዲብ ባድመ ክም ተአሰረው ወከደ ለልብል ቱ። ኢሰያስ መሻሪዑ አው ከማን ለህቱ ለለሐዝዩ እግል ኢደ ለከርዑ ክምሰል አለቡ ኩልና ነአምር። ላኪን ዝያድ እግለ ለኢለአምሮ፣ በዲልመ ዲብ ከቢለ ወለ ሚን ዲብ ዛይር ዲብ፣ ወከማን ኤርትሪን ፍዳኢን አው ከማን ሙክብሪን ጋይሳም ክም ዐለው ለልዘከር ታሪክ አለ በህለት ቱ። ፈአዜ ለኤርትሪን ብመጅሙዓት ልግበኦ አው ከማን እብ ፈሳይል ልግበኦ አው ከማን እብ ሰራያ ወለ ከታይብ ልቡ ዲብ ምስል ዴሽ ኢትዮጵያ ዲብ ሐርብ ክምሰል ተሓረበው ኩሉ ለአዳም ለአምሩ ተ። ሐተ ዲበ ናይ ብዙሕ ለጸበጠው አናመ ኖሼ ሰማዕክዎም፣ ወእብሊ ከረውነ ወእብሊ ወደውነ ለልብል ብዕዳምመ ህለው ከማን ዐድ ዲብ ተዋስል እጅትማዒ ለከትቦ፣ አነ ምን ክፍለ ሰራዊት ክእነ አነ፣ ወአነ ክምሰልነ አነ፣ ስሜቼ ፍላን ቱ፣ ዲብ አወል ባድመ ከረውነ ሐር ምን ጸሮነ ዲብ አስክ ዛላምበሰ ነስአውነ ለልብሎ ከማን ህለው በህለት ቱ። ፈሊ አኪድ እንደ ክም ሀለው እግል አክድ እንደ ቤለ እብሉ ቱ። ላኪን መሽሩዕ ኢሰያስ እስክ አዜ ኩሉ አዳም እንደ ልትሃገ እቡ፣ እስክ ሐተ ምን ሰብዒናት አዳም ልትሃገ እቡ፣ ላኪን ኢሰያስ ሐዙቱ ወላ ለህቱ ስሕር ቢአምር፣ ኩሉ ለህቱ ወደዩ መቀደስ ለለርኦ አዳም ከማን ታብዖ ለህለው ክምሰል ህለው ቱ እግል ልዘከር ቀድር አነ። ወላ ምን ሰዋል ገ ሰአለከ ሐድ ዐርኮ፣ አደ ያኒ፣ ያኒ ሕነ ምን አምርነ ጀብሀት ሸዕብየት አይ ሸይ ከብ ቀራር ናይ ኢሰያስ ለገ። አይ ሸይ፣ ያኒ ዲብ ራድዮመ፣ ያኒ ሙቃበላቱ፣ ዲበ ሙቃበላቱ ናዩ ከማን ዲበ ቴሌቪዝዮን፣ አይ ሸይ ለልብላ ክምሰል ቀራር ተ ለትገብእ። ያኒ ዲብ መጅልስ ወጠን ቅቡል ዲበ ኢኮን፣ ዲብ መክተብ፣ ዲብ መጅልስ ውዘራእ ቅቡል ዲበ ኢኮን፣ ዲብ ሙፋወዳት ሰላም ምስል ዲብ አልጀዛይር ልግበእ ዲብ ካልእ መናጥቅ ልግበእ ምስል አስዩብይን እንዴ ለትፋወድ ሌሁም ዲብ በርለማንነ እግል ነአቅብል ቱ ልብሎ ወህቱ ህይ እብለ ተቀቢልናየ ልብል እባሁ። ተማም፣ ወካሰተን ዶል ልዘነግ ቱ ለተቀቢልናየ ልብል። ወምኑ ህዬ ምን ለሐዜ ዘብጥ፣ ምን ለሐዜ ለአንስሕብ፣ ምን ለሐዜ አነ እትፋቅያት ወዴ፣ ምን ለሐዜ እትፋቅያት ወርኬ። ያኒ ራይስ ደሊ ናስ እሊ ኩሉ፣ ምስል እሊ ኩሉ ህዬ ለሐሙቱ፣ ምስል እሊ ኩሉ ህዬ ለዐራፍ ዐሙቱ። ሐተ ዛቱ ለእግሉ ለዓርዶ ኖሱ፣ ያኒ እሊ ናስ ልብሉከ፣ አምር ለከ፣ ሚ ህቱቱ ለሰሐል ሀላ፣ ወ4 ሚልዮን ኩሎም ቀለጥ ሀለው በህለት ቱ። ያኒ ዲብለ ደረጀት እለ ኦሮ ካትብ ዐለ፣ ዲብ ሕጻን ኤረትሪ ዳግም እግል ዐለ ዲብ አምሪከ ነብር፣ ኦሮ ዲብ ጀሪደት ካትብ ዐለ ቤለ፣ ያኒ ሸዐብ ሕነ ኢረኤናኒ፣ ያኒ እግል ርኢስ ዐዱ ለለሐድግ ሸዐብ ንርኤ፣ እግል ርኢስ ምን ዐዱ ለለአፈግሩ እንዲኮን ሸዐብ ኢረኤናኒ እግል ርኢስ ዐዱ ለለሐድግ። ሚ ሰበብ፣ ያኒ እስክ እበ ተቅይም ናይከ እበ ተጅርበትከ፣ ያኒ ሽወየ ዲብለ ክደ ያኒ ተውዴሕ ይምክን ሸረሕ ወሀብከና ወኮን ተቅይምከ ወሀብከኒ ሰኒ ማለት። አወል፣ ብስፈ ዓመ ለደካትረ ኩሎም ለዲክታቶራት ለሐልፈው፣ ያኒ ብማ ፊሆም ሰዳም ሕሴን ለሱልጠት ምን ረዪም እንደ ጸብጠው ከጥጦ እግለ አመርከ። ፈዜ ለአዳም ጠብዓን ዲብ ኤርትረ ለኢቅበልነ ምን ገብእ፣ ኢሰያስ ምን ሳሕል እንደ ወዴነ ቀራራቱ ተ ለገብእ ትብል ህሌከ፣ አናመ ክምሰሉ አምን። ላኪን ለምሽክለት ለህሌት ኢሰያስ ካን፣ ኢሰያስ ኩሉ ለመኸጠጣት ተንዚም ምን ማልየቱ ልግበእ፣ ዲብ ኩሉ ወለ ዲብ ለኸጥጠ ልግበእ ወለ ለፈክሮ ኩሎም ዲብ እዴሁ ዐለው። ለአኑ እግበ እግልዬ መስለኒ፣ ኢሰያስ ዲብ ጀብሀት ሸዕብየት እንደ ትትአሰስ ምን መፋቴሕለ ቅወት ዲብ እዴሁ፣ ኦሁ ህቱ ለሐርከ፣ ለክዩጥ ናይለ ተንዚም ህቱ ክምሰል ሐርኩ ቱ ለልትረአ እስክ አዜ ለሀለ በህለት ቱ። ለአኑ ለአዳም ለፈቱ ለሀለው፣ አነ ማ ኢመስለኒኒ ብዙሕ አዳም ፈቱ፣ ላኪን ኩሉ ለቀንጻከ፣ ነብዳ በ93 ለድር ጄሽ ሸዕቢ ለው ክምሰል ቀንጻ ናይ መህየት ቱ ቤለው አመርከ። ወልቀሪበ፣ እስክ አዜ ለኢፈግረው ወወቅተ የነ ሕክሞም እንደ ነስአው ለፈግረው ኩሎም እሙራም አዳምመ ሀለው በህለት ቱ። ወአዜ ዲብ ተሓሊል አክር ለመጽአ፣ ለሐራክ አስሉ ኢሳያስ እደ ክም ዐለ ዲቡ ቱ ለልትአመር ያኒ። ለአኑ ኢሳያስ ሐራክ ወደ ወሐር ለእግሎም ለለሐዝዮም አዳም ዲበ ሕራክ ለአትዮም ወሐቆሁ ያኒ ሕክም ጀሪመት ለሐክሞም በህለት ቱ። ደ ምን ናሕየ። ምን ካልእ ናሕየት ሄነ አዜ ኢሳያስ ሐዝ ናዩ ሌጠ እንዴ ገብእ ዲበ ንቆጥ ደዓፍ ናይ ሸዕብ ኤርትረ ኩሉ ተልሀ ዲቡ። ሐተ ለከበሰ እብ ሐተ ለቆት ለልትሃገ ከማን ሽብህ ኦሮድይን ለብሎ ልትበህል ከማን እብ ሰራየ ወአከለጉዛይ እንደ ካፈለ፣ ያኒ፣ አይወ፣ አይወ፣ ሐደ አክር ዲብ ሐማሴን እቅቡል ሀላ። ፈምግል ኢበል ግል ኢበል ሐዛና፣ ኢሰያስ፣ ያኒ፣ ለንቆጥ ደዓፍ ናይ ሸዕብ ኤርትረ ሰኒ እንደ ደርሰዩ፣ ምዶል እሊ ለሐርክ፣ ምዶል አይ ለሐርክ፣ ምዶል አይ ለሐርክ እንደ ሸቀ መጽአ። ብደሊል አዜ ረኤነ ምን ገብእ፣ እሎም ለመስኡሊን ናይ ጀብሀት ሸዕብየት ዲብ ሰነት 2000 ለተአሰረው ረኤነ ምን ገብእ፣ ልትሃገው ዐለው፣ ላኪን ኦሮ ለዐቅቦም ዋርድየት ይዐለ እግሎምኒ። ሐተ ለዋርድያት ናዮም ናዩ ዐለው በህለት ቱ። ለዋርድያት እግሎም ለዐቅቦ ህቱ ለከረየ ዲቦም ቱ ለዐለው እበ መስለኒ እግልዬ። ለአኑ ማ ሙምክን ሸሪፎ መጽኡ ዲብ ሐረስ እንደ ሀለው ወለሐረሱ እንደ ሀለው አምን ብዕዳም እንደ መጽአው ጸቡጥ አመርከ። ፈምግል ኢበል ሐዘ ሌኮ አነ፣ ኢሰያስ ካን ተንዚም ጀብሀት ሸዕብየት ወተሐር ለሕኩመት ናይ ህግደፍ ኩላ ዲብ እዴሁ ዐለት፣ ህቱ ቱ ለሐርከ እብ ሰዋብዑ፣ ያኒ ህቲ እሊ ቱ ለልርኤከ። ኮይስ፣ ኡስታዝ ዐንደብርሃን፣ እስክ ሽወየ ሐር እግል ነአቅብል ዲብ ትግራይ ወሐዋሌሃ፣ ወከማን ሕኩመት ናይ ወያነ ዲበ እግል ነአቅብል ካስ፣ ወዕላቀተ ምስል መዓረደት ለዐለት እግለ። ዲብሊ ወቅት እሊ፣ ኩሉ ለሸዐብ ናይ ኤሪትርያ ካርጅ ለህላ፣ እግል ሕኩመት ናይ ወያነ ለሐሜ፣ ህታተ እብ ቀባይል ካፈለተነ፣ ህታተ እብ ጠዋይፍ ካፈለተነ፣ ህታተ ክእነ ወዴተነ፣ ህታተ ክእነ ወዴተነ ልብል፣ ፈዲቡ ለሐሜ ወሰኒ ገብአት ልብል። አይወ። ሀል እሊ አስባብ ቱ እግል ሰኒ ገብአት ሊበል እቡ፣ ያኒ፣ ሀል እንተ ጣኢፊ ምን ኢትገብእ ህተ፣ ምምክን ዲብ ጣኢፈት ወካፈለውከ፣ ምን እሊ ህይ አስባብ ቱ፣ ያኒ፣ ህቶም ክእነ፣ ያኒ፣ ምኑ ለለአከ ሲያስ ወደ። ፈሚ ትብል ዲብላ፣ ያኒ፣ ሀል እንተ ይምክን እግሎም ምስል ይምክን ወአየድካሆም ወላ ይምክን ዐክስ ናዮም ወተሃጌከ? ላ፣ አወል እትሊ፣ ሐቴ ሓጀት እግል ንዘከር ብነ፣ ያኒ። ዝሉም እበ ልግባእ፣ ዲብ አሜሪከ ልግባእ፣ ዲብ አልማንየ ልግባእ፣ ዲብ ኮሶቮ ልግባእ፣ ዲብ ፓኪስታን ልግባእ፣ ዝሉም ሐቆ ረኤከ እግል ዝልም ዲብ ሸዐብ እግል ትትሃጌ እሊ ዋጅብ እንሳኒ ሁ፣ አመርከ። ላኪን ዲብ ሲያሰት ዶል ንትሃጌ ሕነ አዜ፣ ምንኮር ለሀለ ሚ ቱ፣ አዜ መሰለን ልብሉከ ጅማዐት ደቅ ትግራይ አሕዋትነ ዮም። ትግራይ ግዋሬነ ቶም ዲኮም ሐውነ ኢኮኒን፣ ያኒ እበ ተቅሲም ናይ ድወል ትሃጌነ ምን ገብእ። ወሐር ክምሰሉ ከማን ትግራይ ፈርተከውነ ለልብል ሀለው፣ ያኒ ለመሽሩዕ ዲብ ወያነ ሐርነት ትግራይ ወትግራይ እንደ ካፈልነ ምን ንርእዩ ወሰነ መስለኒ። ወያነ ሐርነት ትግራይ ተንዚም ሲያሲ ህወ ወየሕክም ትግራይ። ትግራይ ሰኒ ልርኡ ወእኩይ ልርኡ ደ የርጀዕ ለትግራይ። ዐረፍተ ኬፍ? ለትእበ ለቤልካሁ ተቅሲም፣ መሰለን፣ እሊ ሐውነ ለልትበህል ሀለ ሸዐብ፣ አው እግል ትግራይ ሐውነ ለልብል ሀለ ሸዐብ፣ ሰነት 98፣ እስክ አውላዶም ወአንሶም ብእሰ እሲት ምን ብእሰ ወጅነ ምን እሙ እንደ ካፈለው ለነድአው ወያኔ ቶም በህለት ቱ። እበ ሐውነ ገብኦ። ደ ምን ናሕየት። ምን ናሕየት ታንያ፣ እሊ ዲብ ሲያሰት እንደ አቴከ፣ ሰበት እሊ ሐርብ እሊ ዲብ እሊ ሐርብ እሊ እንደ አቴከ፣ ወያነ ሰኒ ገብአው እንደ ትብል ሚ በህለት ቱ? ደ ዋሕድ እስትፍሳር ዐቢ ለለሐዜ ቱ። እብ ክልኤ ሰለስ ህግየ ልትከለስ ኢኮኒ። ላኪን አነ ሚ ቤልኮ፣ ወያነ ምን ወያነ ለመጽአከ ከጠር ዐቤ፣ ወለ ምን እሊ አቢ ወኢሰያስ ለመጽአከ ከጠር ዐቤ? አይ ምኖም ተ ከጠር እንተ ምኑ እግል ስያደት ደውለትከ ዲብ ከጠር እግል አተ ለለሐዜ እንደ ቤልከ እግል ትሕሰብ ብከ። በገ እሊ ኢሰያስ ወአቢ ክጠቶም መሰለን አንድነት ምን ገብአ ምን ገብእ፣ ወትግራይ ክፋል ምን ኤርትረ ለሐዙ ምን ገብእ፣ ብስያደት ኤርትረ እንደ ለአምሩ በህለት ቱ። ለክፋሎ እግል ትዳፍዕ፣ ክፋልከ እግል ትዳፍዕ ቀድር በህለት ቱ። አመርከ? ወአክበር ምን ክደ፣ አልአክተር ምን ክደ፣ ያኒ፣ ኢሰያስ ወአቢ እትፋቆም ሚ ቱ ኢነአምር፣ ወላ ለነአምሩ ገብአ ምን ገብእ፣ አቢ አሕመድ ዲብ በሐር፣ ዴሽ፣ ያኒ፣ ዲብ በሐር ናይ ዐሰብ ዴሹ እቱይ ሀላ። ናም። ወኤርትርያ ያኒ ስያደት ደውለት በአይ ኖዕ ስያደት ደውለት እምብለ ሕነ ጦር ሰራዊት ዲብ ምዱነ ሀለው ወሸባብነ ወዐበየነ ዲብ ድፋዕ ሀለው ያኒ። ናም። በገ ለከጠር እብ ከጠር ወዘንኩ አነ፣ ከጠሩ አይ ምኖም አኬ። መሳልሕ አቴከ ምን ገብእ፣ እንተ ለመሳልሕ ከማን አውለውያት በአመርከ፣ በገ ሕነ መስለሐትነ አዜ እሊ መጅሙዓት እሊ፣ ኢሰያስ ቤላ፣ ሕነ ካብ ኢትዮጵያን፣ ህዝቢ ኢትዮጵያን ህዝቢ ኤርትራን ክልተ ህዝቢ ዝብል ታሪክ ዘይፈልጥ እዩ ቃል ዋሕድ። አይወ። ወአቢ ጋዕድ የጉል ንድመር። ወይ ከሰርና ቤላ ወይ፣ ቀደሙ። ወይ ከሰርና፣ ሐቴ ከሰርና ቤላ። ወበዲር 20,000 ከሰርና ልብል ዐለ ዲበ ሐርብ። አይወ፣ ማልና መሊስና፣ ያኒ፣ ገንዘብና መሊስና፣ ከሰርና። እንታይ መሊስና፣ ያኒ? እሽ መዕናሃ? ወሐረ ዲብ ኢትዮጵያ እንደ ጌሴነ አቢ ቱ መራሕ ርኢስነ ቤላ። አይወ። ፈአዜ ለክጡረት እቡ ትቀይሙ እንተ እንዲኮን፣ ትግራይ ማለ ዐዳነ ዲብ ሲያሰት ዳይመን ዐዱ ወዳይመን ሐቢብ ይሀላነ። አነ ምነ ናስ እግል ወያነ ሐርነት ትግራይ፣ ምሽ ሸዐብ ትግራይ እግለ ወያነ እኩይ ክም ወደውነ ለአምን አዳም ቱ። አነ ላኪን አዜ ተቅይም ብዕድ ብዬ አዜ አነ። ተቅይም ብዕድ ብዬ አዜ አነ። ለዐዳወት እሊ ወቅቱ ዐለ እግሉ ወለ አይወ። ካን ወቅቱ ቡ ያኒ። አይወ፣ እሊ። ላኪን ትግራይ ሐዋትና፣ ትግራይ ሐዋትና፣ ትግራይ ሐዋትና ወናስ ሲያሲን ወመዓርዲን ምን ዘማን ለዐለው እንደ መጽኦ ያኒ፣ ሲያደት ኤርትራ ዘተሐከት ያኒ ተሕሪር ታነ ለልቡሉ ጅማዐት ሰምዕ ሀሌከ ማለት። ايش معناها هذا؟ ያኒ አዜ ባለ እግል አምሐረ አዱግ እንደ እምብል ዐልና፣ ሐረ ህን ዮም ትግራይ ሐዋትነ ወሐነ ማለ ወያነ እምብል ዐልና። ያኒ ሕነ ሀል ማ አዕርፍ፣ ለእስትዕማር ንሰፍለ ለህሌና፣ ወላ ለሲያሰትና ያኒ ኢዓደት ነዘር ተሐዘ ይአምርኒ፣ ላኪን መዓ አሰፍ ሸዲድ እሊ ቱ ለሓስል ለሀለ። ረቢ ኖሱ ለዓቅል፣ ያኒ ለዓቅል እግሉ ልሻፌ፣ ያኒ ረቢ ልሻፌ ኒበል። ሓይሳም መተንስየትና ዲብ ሳልሳይ ክፋል ዮም ዲብ እሊ እግል ንብጠር ቱ፣ ወራብዓይ ክፋል እግል ንትረኤ ቱ፣ ነፍስ ዲብ እሊ መውዱዕ እሊ ወጀዲድ ልግባእ ወብዕድ መዋዲዑ ልግባእ እግል ነአተላሌ ቱ ምስል አሰይድ ዐንደብርሃን ዮሐንስ። ወአዜ ሳልሳይ ክፋል ዲብ እሊ ክሉሳም ህሌና፣ ወሹክረን ጀዚለን ኡስታዝ ዐንደብርሃን ዮሐንስ። ኬረን ሰእዮብ። ሓይሳም መተንስየት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።